རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་མི་ནང་ང་ཞའི་སྐྱོད་ཞུས་ཏེ་ཡོད་ཌོག་ཊར་བསོད་ནམས་དབྱངས་སྒྲོན་ལེ། དེ་ནས་ཉེ་རང་ཕི་ཟི་ཡོ་ཐེ་ར་པིསྟ་བཞུགས་སེ་ནོག་འོང་ལེ། དེ་ནས་ཚང་མའི་སང་སྔོན་ལ་ཉེ་རང་ངའི་སྒྲིག་རིམ་མི་ནང་སྐྱོད་ཅེས་པོ་ཇུ་ལེ་དགའ་བསུ་ཞུ་ཡིན། ཇུ་ལེ། ཇུ་ལེ། ཀ་ས་ཌོག་ཊར་བསོད་ནམས་དབྱངས་སྒྲོན་ལེ། དེ་ནས་ཉེ་རང་ལྟོས་མོལ་ལ་མཛད་ན་ཚང་མའི་སང་སྔོན་ལ་ད་ང་དང་ཕི་ཟི་ཡོ་ཐེ་ར་པིསྟ་པོ་ཁོ་རང་པོ་ཅི་ནོག་དེ་ཀ་ཞིབ་གསལ་ཅིག་མོལ་ལ་མཛད་ན་འོང་ལེ། ཀ་ས་ཇུ་ལེ། ད་ཕི་ཟི་ཡོ་ཐེ་ར་པིསྟ་ཟེར་མཁན་པོ་ང་དང་ཨིང་ལིཤ་ནང་ཌེ་ཕི་ནི་ཤན་པོ་ངེ་ཞ་མོལ་ན་ཕི་ཟི་ཡོ་ཐེ་ར་པིསྟ་པོ་པྲོ་ཕེ་ཤ་ནལ་ཧེལཐ་ཀེར་ཞིག་ཨིན་ནོག། ཀ་བོ་ན་ང་དང་པེ་ཤེནྚ་ང་དང་ཇོའིནཊས་བོནས་མ་སལས་ལི་ག་མེནཊས་འོ་དེ་ཚང་མའི་ཀ་ལས་ཞུ་ནོག་ཡ་ལེ། འོ་དོ་གུན་ནི་ཀ་ང་དང་ལས་ཞུས་ཏེ་འོ་དོ་མ་མུབ་མེནཊ་ཨིམ་པྲུབ་ཅོ་ནོག་ཡ་ལེ། ཀ་བོ་ཞུས་ཏེ་པེ་ཤེནྚ་གུན་ན་ཁོ་རང་ཨེག་ཊི་བི་ཊིས་ཨོཕ་ང་ལ་ཁོ་རང་ནི་ཌེ་ལི་ལི་ཝིང་ཨིན་ན་ཨེག་ཊི་བི་ཊིས་གུན་ཅི་རིགས་ཅོ་འོ་དོ་ལ་དེ་མོ་ཅོས་ཏེ་རི་སྟོར་ཅོ་ཉན་ན་ནོག་ཡ་ལེ། འོ་དོ་ཞིག་ཨིན་ནོག་ལེ། ད་སྐུ་ཞབས་ཌོག་ཊར་དབྱངས་སྒྲོན་ལེ་ལྟོས་མོལ་ལ་མཛད་ན་དེ་ནི་ང་དང་ཡ་ལེ། ད་ཕི་ཟི་ཡོ་ཐེ་ར་པིསྟ་ནང་ན་ག་མ་མང་པོ་འདུག་ཧ་ལ་ལེ། ད་དེ་ནི་ང་དང་གཞན་ང་དང་ཕི་ཟི་ཡོ་ཐེ་ར་པིསྟ་ཞིག་ག་ཆ་ན་དེ་ནི་ཌོག་ཊར་རི་རི་ཀོ་མེནྜ་ཞིག་ག་མ་ནེ་ཆ་ཅེས་མ་ནོག། ཌོག་ཊར་རི་ཨི་ན་ས་བེ་ཀ་ཅོས་ཨི་ན་ས་བེ་ཀ་ཅོས་ཟེར་ཏེ་ཧ་ལ་ལེ། ད་དེ་བེ་ཀ་ཉེ་རང་ཅི་ཞུ་ཡིན། དེ་ནི་ཉེ་རང་དམིགས་བསལ་ལེ་དེ་ནི་ཨི་ཀ་ཌོག་ཊར་རི་ཌིག་རི་མཛད་དེ་ནོག་པ། གལ་ཏེ་སུ་ཞིག་ག་སྐལ་ལ་ཞིག་ཡོད་ན་ཉེ་རང་ཀ་ན་ཁ་ཏང་ཨ་རྐྱང་ད་ཞབས་ཏོག་ནེན་ཉན་ཅེས་ཨིན་ནོག་ག་མ་ནོག། ཡ་གཞན་མ་ཞིག་ཌོག་ཊར་ཞིག་ག་སྟན་ཏེ་ཡ་དག་ས་ཉེ་རང་ཞུ་ཙོགས་ལ་ང་དང་ལི་ག་མེནཊས་ན་ཡོད་འགྲོ་ཡ་སྐལ་ལ་ཡ་རུས་པའི་ན་ཡོད་འགྲོ་ཡ་རྩེ་ན་ཡོད་འགྲོ་ཁོང་ཨེ་ཟུག་གི་མོལ་ཏེ་མ་ནེ་ཅོ་ཉན་ཅེས་ཨིན་ནོག་མ་ནོག་ཀོག་ཤི་ནོག་ལེ། ད་དེ་བེ་ཀ་ད་ངས་ཏུག་ཞིག་ཟེར་ན་ལེ་ཀི་ཀ་བི་ཀ་བི་ཌོག་ཊར་གུན་ནི་ང་དང་རི་ཀོ་མེནྜ་ནང་ཅོས་ཏེ་བཏང་ནོག་ཡ་ལེ། ཀ་ས་ཇུ། སི་པེ་ཤ་ལི་ཧོས་པི་ཊལ་གུན་ནི་ན་ཆ་ནོག་པོ་ནིའུ་རོ་ལོ་ཇིསྚ་ཡ་མ་ནེ་ཨོར་ཐོ་པེ་ཌི་ཤན་གུན་ནི་སི་པེ་སི་ཕིག་ཨེག་སར་སའིཛ་བྲིས་ཏེ་དེ་ནེ་ཌོག་ཊར་རི་ཀ་རི་ཀོ་མེནྜ་མཛད་ད་ནོག་ཡ་ལེ། ཕི་ཟི་ཡོ་ཐེ་ར་པིསྟ་ཀ་ཀི་ངེ་ཞ་སྐྱོད་དེ་ཨིན་ན་ཨེག་སར་སའིཛ་ཅོ་ཅུག་མོལ་ཏེ་ཡ་ལེ། ཀ་ས་ཇུ། ད་ཡང་ཅིག་ཅིག་ཉེ་རང་ཏེ་ར་ཀི་ཌའི་རེཀྚ་ཡོང་ཉན་ཅེས་ཨིན་ནོག་མ་ནོག་ཧ་ལ་ལེ། ཀ་ས་ཇུ། ད་དེ་ཀ་ངས་ཏེ་ཞུ་ཡིན་ཀི་ངའི་ཀ་ཌའི་རེཀྚ་ཡོང་ཉན་ཅེས་ཨིན་ནོག་སྐྱོད་ད་ལེ། ད་ཨི་བེ་ཕི་ཟི་ཡོ་ཐེ་ར་པིསྟ་པེ་ན་ང་དང་ཌི་པི་ལོ་མ་ཧོལ་ཌར་ཞིག་ཡོང་ནོག། སྤེ་སི་ཕིག་ཌིག་རི་ཧོལ་ཌར་ཞིག་ཡོང་ནོག། དེ་བེ་ན་སྤེ་ཤ་ལིསྚ་ཞིག་ཡོང་ནོག། ཀ་ས་ཇུ། སྐྱོད་ད་ལེ། ད་ཌི་པི་ལོ་མ་ཧོལ་ཌར་གུན་ནི་ན་ང་དང་ཌོག་ཊར་ཡོང་མ་ནོག། ཀ་ས་ཇུ། དེ་ནེ་ཀ་གུན་ནི་ང་དང་བེ་ཅི་ལར་ཅོས་ཏེ་འགྲོ་ཡ་མཱས་ཊར་ཅོས་ཏེ་འགྲོ་ཡ་ཡང་འོ་ན་གུན་ནི་ན་PhD་ཡ་ཀོའི་ཨོར་ཀོརས་ཅོས་ཏེ་འགྲོ་དེ་གུན་ནི་ན་ང་དང་ཌོག་ཊར་ཏང་ནོག་ལེ་དང་དེ་རིང་། ཀ་ས་ཇུ། ཀ་ས་ལེ། ཀ་ས། ད་དཔེ་ཞིག་ནང་ན་ང་དང་དགོས་འདོམས་ཅན་ཅིག་གི་ཕི་ཟི་ཡོ་ཐེ་ར་པི་ཞིག་གི་དེ་ནེ་ཟུག་གི་ང་དང་ཕན་ཐོགས་ཤིག་ལེན་ཨིན་བསམ་ན། ཀ་ས། ཕི་ཟི་ཡོ་ཐེ་ར་པིསྟ་དགོས་འདོམས་པོ་སུ་ཡོང་ཅེས་ཨིན་ནོག། ཀ་གུན་ནི་ཕན་ཐོགས་ལེན་ཉན་ཅེས་ཨིན་ནོག་ངེ་ཞིག་ག་ན། ཀ་ས་ལེ། ད་ཕི་ཟི་ཡོ་ཐེ་ར་པིསྟ་སི་པེ་ཤ་ལི་ང་དང་ཨོལྜ་ཨེཇ་ན་ཡོང་འདུག་ཡ་ལེ། ཨོལྜ་རྒན་པ་གུན་ནི། ཡ་ཨོལྜ་ཨེཇ་ཡ་མ་ནེ་ཀ་མི་གུན་ན་པོསྚ་ཨོ་པ་རེ་ཊིབ་ཀོན་ཌི་ཤན་ཨིན་འགྲོ། ཀ་ས་ཇུ། ཀ་དག་ས་ལེ་ཨ་གར་ང་དང་སི་པེ་སི་ཕིག་ལི་ལེ་ཞུ་ན་ཕི་མེལ་མང་པོ་ཡོང་འདུག་ཡ་ལེ། ཀ་གུན་ན་བེག་པེན་ཡོད། ནི་པེན་ཡོད། ཀ་གུན་ན་རིསྚ་པེན་ཡོད། ཀ་ས། དེ་གུན་ན་ཌི་ཕ་རེནྚ་ཌི་ཕ་རེནྚ་ཀོན་ཌི་ཤནས་ཡོང་འདུག་ཡ་ལེ། ཌིསཀ་ཨ་གར་བེག་པེན་ཡོད་ན་ཌིསཀ་བལ་ཇ་ཡོང་ནོག། པླེན་སིམ་པལ་བེག་པེན་ཙོགས་ཡོང་ནོག། སྐྱོད་ད་ལེ། ནི་ན་ང་དང་ཨར་ཐ་རའི་ཊིས་ཀོན་ཌི་ཤནས་ཡོང་ནོག། ཨོས་ཊི་ཡོ་ཨར་ཐ་རའི་ཊིས་ཟེར་ཏེ་ཨ་ལག་ཡོང་ནོག། ཚིགས་སེ་ཟུར་མོ་ཙོགས། ཀ་ས་ལེ། ཀ་ས་ཇུ། འོ་དེ་ཚང་མ་ད་ཌི་ཕ་རེནྚ་ཌི་ཕ་རེནྚ་ཡོང་ནོག་ཡ་ལེ། འོ་ཏུག་ཞིག་ཆ་རུག་ལེ། ཀ་ས་ཇུ། ད་ཁྱེད་དེ་རང་གལ་ཏེ་ང་དང་མི་མང་གུན་ནི་བསམ་ན་དེ་ནེ་ཕི་ཟི་ཡོ་ཐེ་ར་པིསྟ་ཟེར་ན་ད་ཡང་ང་དང་ལག་པ་གུན་རྐྱང་སྐུམ་སལ་བཅུག་ཅེས་ཤིག་ཙོགས་ཤིག། ཡ་ཁྱེད་དེ་རང་མ་སཱཇ་ཅོ་ཅེས་ཤིག་མ་ནེ་ང་དེ་བསམ་པ་ཡོང་བ་མ་ནོག་པ། ཀ་ས་ལེ། དེ་བོ་མན་པ་ལ་དེ་ནེ་ཉེ་རང་ཞིབ་གསལ་ཞིག་ཅོས་ཏེ་མི་མང་གུན་ལ་མོལ་ལ་མཛད་ན་ཀི་ཕི་ཟི་ཡོ་ཐེ་ར་པིསྟ་བརྒྱུད་དེ་ཀ་ཟུག་ཀ་ཟུག་ངེ་ཞའི་ཞབས་ཏོག་རིགས་མི་མང་ལ་སལ་ལ་ནོག་ལེ། ད་ཨི་བོ་ཉེ་རང་ཀོ་སི་ཅན་མ་རྒྱལ་ལ་དྲིས་ཟ་ཟ་ལེ། ཨི་བོ་ན་ངས་སི་པེ་ཤ་ལི་མ་སཱཇ་ཀ་ཕོ་ཀས་ཅོ་ནི་ཡ་ལེ། ཕི་ཟི་ཡོ་ཐེ་ར་པི་ཅི་ནོག་ཟེར་ན་ཨེག་སར་སའིཛ་ལག་པ་རྐྱང་སྐུམ་བཏང་ཅེས་ཡ་མ་སཱཇ་ཅོ་ཅེས་གཅིག་པོ་མ་ནོག། ཀ་ས་ཇུ། སྐྱོད་ད་ལེ། ཨི་བོ་ན་ཌི་ཕ་རེནྚ་ང་ཡ་ཌི་ཕ་རེནྚ་ཌི་ཕ་རེནྚ་མོ་ཌ་ལི་ཊིས་ཡོང་ནོག། ཀ་ང་ཡ་ང་ལ་ང་ཡ་ར་ཀོརས་ཅོ་ཟ་ནི་ང་ཡ་ལ་དེ་མོ་ཅོས་ཏེ་ལབ་ཡོང་ནོག་ཀི་ཨི་བོ་ཅི་ཕའི་ད་ཨིན་ནོག། ཨི་བོ་ཅི་ཕའི་ད་ཨིན་ནོག་ཟེར་ཏེ་སྐྱོད་ད་ལེ། དེ་ནང་མ་སཱཇ་ཀ་ངས་དེ་ཞུན་ཀི་མ་སཱཇ་ཅོ་མ་ནོག་ང་ཞའི། ཀ་ས་ཇུ། We are not a massager. སྐྱོད་ད་ལེ། ཨི་བོ་ན་ང་ཞའི་ཨི་ཟུག་ཞིག་ཊེག་ནིག་རིགས་ཡོང་ནོག། ཀ་བོ་ན་ང་ཡ་ཙ་པིག་རིགས་མོ་བི་ལའིཛ་ཅོ་དགོས་ས་ནོག། ཀ་ས་ཇུ། ང་ཞའི་སི་ཀིན་གུན་ཙེག་ཞིག་སི་པ་ཛམ་ཡོང་ནོག། ངའི་ཀོན་ཌི་ཤན་རིགས་ཡོང་ནོག་ཡ་ལེ། སི་པ་ཛམ་གུན་རི་ལིས་ཅོས་ཏེ་མ་ནེ་པེན་བོ་བུ་ར་མ་ནོག། ཀ་ས་ཇུ། སྐྱོད་ད་ལེ། ཀ་ས། འོ་དེ་བོ་ཕི་ཡ་ང་ཡ་ཙ་པིག་ཞིག་རི་ལིས་ཅོ་དགོས་ས་ནོག། ཀ་བོ་མི་གུན་ནི་མ་སཱཇ་ཞུ་རིགས་སྐྱོད་ད་ལེ། དེ་ནང་ང་ཞ་ཌི་ཕ་རེནྚ་ཌི་ཕ་རེནྚ་ནརབ་སི་ཊི་མུ་ལེ་ཊརས་ཡོང་ནོག། མ་སལ་སི་ཊི་མུ་ལེ་ཊརས་ཡོང་ནོག། ཧིཊ་པེགས་ཡོང་ནོག། ད་དེ་གུན་ཌི་ཕ་རེནྚ་ཌི་ཕ་རེནྚ་ཡུ་ཟེས་གུན་ཞུ་ན་ང་ད་ང་ཞའི་ལེ་ཟར་ཐེ་ར་པི་ཡོང་ནོག། ཀ་བོ་ན་ང་ཞའི་ པེན་རི་ཌིའུས་ཆ་ནོག། ཨལ་ཊྲ་སོ་ནིག་ཐེ་ར་པི་ཡོང་ནོག། ཀ་བོ་ན་ང་ཏི་ཤང་ཞི་གུན་ཉུང་ཆ་ཅུག་ག་ནོག། ཀ་བོ་ང་ཡི་ཊེནས་ཡོང་ནོག། ཊྲན་སི་ཀིའུ་ཊེ་ནི་ཡས་ཨི་ལེག་ཊྲི་ཀལ་ནརབ་སི་ཊི་མུ་ལེ་ཤན་མོལ་ལ་ནོག། ཏེ་བོ་ཡ་ལེ། ཏེ་བོ་ང་ཏི་རྩ་ཟུར་མོ་ཡོང་ནོག། ཏེ་རྩ་བོ་ཙེག་ཤིག་ཨེག་ཊི་ཝེཊ་ཆ་ཅུག་ག་ནོག། སྐྱོད་ད་ལེ། ཏེ་ཟུག་ཌི་ཕ་རེན་ཊ་ཌི་ཕ་རེན་ཊ་མོ་ཌ་ལི་ཊིས་ཡོད་ཀྱག། ཏེ་བོ་ཏེ་ཀ་པ་ལས་ཏེ་བོ་ཨ་ལག་ཨ་ལག་ཡུ་སེཇ་ཡོད་ཀྱག། ཨ་ལག་ཨ་ལག་བེ་ནི་ཕིཊས་ཡོད་ཀྱག་ལེ། ཀ་ས་ཇུ། ད་ཕི་ཟི་ཡོ་ཐེ་ར་པི་ཞིག་ག་དག་ས་ང་ཏང་ཞུ་ནང་ཉམ་པོ། ཀ་ས། དམིགས་བསལ་ལེ་ཏེ་ནེ་ཌོག་ཊར་ཞིག་གི་ངེ་ཞེ་ཀ་ལམ་ཅུག་ག་ནང་ཏེ་ནེ་ང་ཏང་ཁོང་ངི་ཏེ་ནེ་བརྟག་དཔྱད་ནང་བཞིན་ངེ་ཞེ་མཛད་ཅེས་ཨིན་ནོག་ཨོང་ལེ། ད་ཏེ་གུན་ཏེ་ནེ་མི་མང་སྐུ་ནེ་ཞབས་ཏོག་ནན་དགོས་ཤེས་ཙམ་ཞིག་ཁག་ཅན་ཨིན་ནོག། ཀ་ས། ཏེ་མ་ན་ཡང་ང་ཏང་མི་གུན་ན་འགྲིག་ག་རག་པ་ད་འགྲིག་སྟེ་རག་ཟེར་ཁན་ཙོགས་ཅིག་འདུག་པ་ཧ་ལ་ལེ། ཀ་ས། ཏེ་ཟེར་ན་ཏེ་ནེ་ཏེ་ཟུར་མོ་བོ་རྒྱལ་ཅེས་སི་ཕི་ཡ་ད་རུས་པ་ཞིག་ཆག་ཏེ་འགྲོ་ཡ་ཅི་ཞིག་ཨིན་འགྲོ་ཏེ་ཟུར་མོ་བོ་དྭངས་ཤེས་སི་ཕི་ཡ་ཏུས་མ་ལབ་ཁྱད་ལེབ་ཅེས་ཨིན་ནོག་ག་མ་ནོག། ཀ་ས་ཏེ་ཀ་ཅི་ཞུ། ཀ་ས་ཡེས། ཏེ་ཀ་ཁྱད་མ་མང་པོ་ལེབ་འདུག་ལེ། ཀ་ས་ཞུ། ཨ་གར་མི་ཞིག་ཡ་ལག་པེག་ཆག་ཏེ་ན་ཏེ་བོ་ཁོ་ནི་མ་ལྟ་ན་བོར་ན་ཡ་ཁོ་ནི་འགྲིག་ཅེས་རག་པ་རྒྱལ་ལ་ནོག་བསམ་ན་མན་ཅིག་བཟོས་ཏེ་རྒྱལ་ལ་རག་རྒྱལ་ཅེན་བསམ་ན་ཏེ་ནི་ཁོ་ནི་ན་ཌི་ཕོར་མི་ཊི་ཡོང་ཅེས་ཤུ་རུ་ཆ་ནོག། ཀ་ས་ཞུ། ཀ་བོ་ན་ཅི་ཟ་ཌི་ཕོར་མི་ཊི་བོ་ན་ཅི་ཆ་ནོག་ཟེར་ན་ཨ་གར་མི་ཞིག་ལག་པ་ཨེལ་བོ་བོ་ན་ཕྲེག་ཅར་ཅིག་ཆ་ན་མི་ལག་པ་ཨི་ཟུག་ཅོས་ཏེ་བོར་ར་ནོག་ཡ་ལེ། ཀ་ས་ཞུ། ད་ཁོའི་ལག་པ་ཅང་ཆ་མི་རག་བསམ་སྟེ་རྐྱང་མ་རྐྱང་རྐྱང་ན་ཁོ་ནགས་མཐོང་ཅེས་རག་བསམ་ན་ཨིན་ན་ཟུག་ལུས་ས་ནོག་ལེ། ཀ་ས་ཞུ། ད་ཁོ་ར་མུ་མེན་པོ་རི་སི་ཊོར་མི་ཅོ། ཀ་ས་ཞུ། ད་ཏེ་བོ་ན་ཅང་ཅན་ཅི་ཞུ་བ་མ་ནོག་སྐྱོད་ད་ལེ། ཏེ་བོ་ཨིན་ནོག་ལེ། ཀ་ས། ཏེ་ཕི་ཡ་ཕི་ཟི་ཡོ་ཐེ་ར་པི་ཨཕ་ཊར་ཀུ་ཅི་བི་ན་པོསྟ་སར་ཇི་རི་ཨིན་འགྲོ་པོསྟ་ཨོ་པ་རེ་ཊིབ་ཨིན་འགྲོ་ཅི་ཞིག་ཨིན་ནང་ཨི་ཕི་ཟི་ཡོ་ཐེ་ར་པི་ནན་ཅེས་པོ་མ་ཁག་ཅན་ཡོང་འདུག་ཡ་ལེ། ཀ་ས། ཏེ་ཞིག་ཡོང་འདུག་ལེ། ཏེ་མན་པ་ལང་ཏེ་ནེ་ཡང་ཀ་བི་ཡང་སྐབས་སྐབས་ས་ང་ཏང་ཏེ་ཡང་འཇིགས་པ་མ་ནོག་ཨ་ལེ། ཏེ་ནེ་ཡན་ཏ་ཡུན་ཏེ་རི་གྱུར་ཏེ་ཆ་ཅེས་ཡང་འཇིགས་པ་ཅི་ཞུ་ན་སྔུན་ལ་ཧ་ལ་ལེ་ང་ཏང་ཀ་ཟུག་ཤིག་བོར་ཏེ་ན་ཟུག་བོར་བཏང་ན་ཁོ་རྩ་གུན་ན་ང་ཏང་ཁོང་ཆ་ཅེས་ཨིན་ནོག། ཏེ་ནེ་རུས་པ་གུན་ན་ཏེ་བོའི་ཀ་ཉེ་རང་ཅི་ཞུ་ཨིན་ལེ། ཀ་ས་ལེ། ད་ཏེ་ཡན་ཏ་ཡུན་ཏེ་བོ་ད་མ་ནང་ཆ་གོས་ཡ་ལེ། ཆ་ཟེར་ན་ང་ཏང་རྩ་མ་སལ་ཕེ་ཤི་ཡ་ཅི་ཚང་མ་ནོག་ཏེ་བོ་ལིབ་སྟིཕ་ཆ་ནོག་ཡ་ལེ། ཀ་ས་ཞུ། ཇབ་ཏག་ཏེ་བོ་རི་ལིས་མི་ཅོ། ཏེ་ཕི་ཡ་ཕི་ཟི་ཡོ་ཐེ་ར་པི་མ་ཏལབ་བོ་ཁོ་ཏེ་ན་ཨིན་ནོག་ཀི་ it restores the movement. ཀ་ས་ཞུ། སྐྱོད་ད་ལེ། ཨི་རི་སི་ཊོར་ཆ་ནོག་ཨོ་ཏོ་སི་ཊྲེན་ཐན་ཆ་ནོག། ཏེ་ན་བོའི་ཀ་ཡང་ Yes, yes, ཀ་ས་ཞུ། ད་ proper exactly 100% back to the normal ཡོང་ན་མ་ནོག་ཡ་ལེ། ཀ་ས་ཞུ། Like around 70 to 80%. ཀ་ས། ད་ཨོལ་ཨེཇ་གུན་ནི་ན་ཙག་ཞིག་ཉེ་ཡང་ཅན་སིས་ཡོང་འདུག། བཊ་ཡང་ཨེཇ་ན་ཙག་ཞིག་ 100% ཅན་སིས་པོ་ང་ཡ་ཅོ་ཉན་འདུག་ཡ་ལེ། ཨོ་ཏུག་ཞིག་ཨིན་ནོག་ལེ། ཀ་ས། ཏེ་ནང་ཉམ་པོ་ཉམ་པོ་ད་དག་ས་ང་ཏང་གཟིགས་ཏེ་ཁེ་ན་ཡང་མ་མང་པོ་ཏེ་ནེ་པེ་ར་ལའིཛ་ཙོགས་སོང་སྟངས་འདུག་ཨོང་ལེ། ཡང་ན་ཕྱོགས་གཅིག་པོ་ང་ཏང་ཕོག་སྟེ་ཞུས་ཏེ་མ་ནེ་འདུག་སྟངས་ཅེས་ཙོགས། ད་ཡང་མི་གུན་ནི་ཏེ་ནེ་ཡང་རྣམ་རྟོག་རིག་ཏེ་ཡོང་འདུག་པ་ཅ་བོར་སྟངས་ཅེས་ཁམས་སེ་ཁག་ཅན་ཨིན་ནོག་ཟེར་ར་ཙོགས། ད་ཏུས་སེ་ཀ་སྟན་གོས་ཤེས་ཁག་ཅན་ཙམ་ཞིག་ཨིན་ནོག། ཏེ་མན་ན་ཏེ་ནེ་ཏེ་ན་ཟུག་གི་ལུས་སྟངས་ཅེས་སེ་འཇིགས་པ་མ་ནོག་ག། ཡ་སྟན་ན་ང་ཏང་ཙམ་ཞིག་ཁོང་མུ་ནེ་ཟུག་གི་ཚ་ཏེ་ཀ་ཏ་ལེ་བ་མེད་འགྲོ་བ་ཨིན་ནང་ཏེ་ནེ་ཁོང་ནེ་ན་ཙམ་ཞིག་རྒྱལ་ལ་ཆ་ཅེས་སེ་སྐབས་ཡོད་དེ་ནོག། ཀ་ས་ལེ། ད་ཨི་བོ་སི་ཊྲོག་ཀེས་ཨིན་ནོག་ཡ་ལེ། ཀ་བོ་ན་ཧེ་མི་པི་ལི་ཇི་ཡ་ཆ་ནོག་ང་ཏང་ཡ་ལེ། ཝན་སའིཌེཌ་ཝིག་ནེས་ཆ་ནོག་ཡ་ལེ། ད་ཏེ་བོ་ན་ཅི་ཆ་ནོག་ཟེར་ན་ང་ཏང་ཙམ་ཞིག་མགྱོགས་པ་ཨོ་ཏེ་པེ་ཤེནཊ་སི་ཊྲེན་ཐ་ནིང་ཤུ་རུ་ཅོ་ན་ཏེ་ཙམ་ཞིག་ཁོ་ན་པྲོ་པར་ད་ཆ་མ་ནོག། བཊ་ཨེཊ་ལིསཊ་ཁོ་ནི་ང་ལ་ཅི་ཆག་ལ་ཞིག་ཛད་ད་པིན་ཨོ་ཏེ་བོའི་ 5-10% ཅིག་ཅོ་ཉན་ཅེས་ཤིག་ཁོ་ཆ་ནོག་ཡ་ལེ། ཏེ་ཕི་ཡ་ཇེ་སེ་ཧི་ང་ཏང་པེ་ཤེནཊ་ལ་ཡ་མི་ལ་ཅབ་སི་ཊྲོག་སོང་སྟེ་ཞག་མ་ཁ་ཅིག་མ་བོར་ར། སཱཐ་ཧི་སཱཐ་ང་ཏང་ཕི་ཟི་ཡོ་ཅོས་བཏང་ན་ཏེ་བོའི་ཨི་ཕེཀྚ་པོ་མ་རྒྱལ་ལ་ཡོང་འདུག་ལེ། ད་ཟླ་གཅིག་གཉིས་སོང་སྟེ་སྐྱོད་འདུག་ཡ་ལེ། ཏེ་སྟིང་ནེ་ང་ཞ་ཏེ་ན་ back to normal ཁྱོང་ལ་དཀགས་པོ་ཆ་རུག། ཅི་ཟེར་ན་ཨ་གར་ within 6 months ཁྱོང་ན་ཏེ་བོ་རྒྱལ་ལ་ཆ་རུག། Within 6 months ཏེ་སྟིང་ནེ་ང་ཏི་རྩ་ཚང་མ་འགྲུལ་ཅེས་གུན་ཙག་ཞིག་ཉུང་ཆ་ནོག། ཨེག་ཊི་ཝེ་ཤན་གུན་ཀམ་ཆ་ནོག། ཏེ་སྟིང་ནེ་ང་ཞ་མ་སལ་སི་ཊི་མུ་ལེ་ཊར་ཙོགས་བཏང་སྟེ་ནརབ་སི་ཊི་མུ་ལེ་ཊར་ཙོགས་བཏང་སྟེ་ཡང་ཏེ་ཙམ་རི་ཛལཊ་པོ་ལྡེ་མོ་ཅོས་ཏེ་ཁྱོང་ཉན་ན་མི་རུག་ལེ། ཏེ་ཕི་ཡ་ཙམ་ཞིག་ཉན་ནང་མགྱོགས་པ་ཁྱོང་ང་ཛད་ཅེས་མང་པོ་འགོར་མི་ཅུག་ཅེས་ལེ་ཕི་ཟི་ཡོ་ཕི་ཡ། ཀ་ས། ད་ཡང་མ་མང་པོ་ཞིག་ང་ཏང་གཟིགས་ཏེ་ཁེ་ན་ཏེ་ནེ་གཟུགས་གཞིའི་ཐོག་ན་དཀའ་ལས་ཡོད་ཁན་ནང་མ་མང་པོ་ཞིག་ཡོད་དེ་ནོག་ཨོང་ལེ། ཏེ་གུན་ཏེ་ནེ་ཏུས་སེ་ཀ་ངོ་རྟགས་ཆ་གོས་ཤེས་ཙམ་ཞིག་ཁག་ཅན་ཨིན་ནོག། ཡང་ཕི་ཟི་ཡོ་ཐེ་ར་པིསཊ་གུན་ནི་ཀ་ལེབ་ན་ཏེ་ནེ་ཉེ་ཞའི་ཀ་ལེབ་ན་ཏེ་ནེ་ཏེ་གུན་ལ་ཡང་ང་ཏང་རྩ་གུན་འགྲུལ་ཅུག་ག་འགྲོ་ཡ་ཅི་ཞིག་ཛད་ད་ནང་ཉེ་ཞའི་ཨི་ཟུག་ཛད་ད་ནང་ཉམ་པོ་ཁོང་གུན་ནི་ན་གུན་ནི་སང་ཏེ་ནེ་ཡར་རྒྱས་ཡོང་ཅེས་གུན་ནི་སང་མང་ང་རྒྱལ་ལ་གྱུར་ཅེས་སེ་ཀ་ཙམ་ཞིག་གི་ཟུག་གི་ཕན་ཐོགས་ཡོད་དེ་ནོག་ལེ། ཀ་ས་ལེ། ད་ཨོ་སྤེ་ཤལ་པར་སོན་ནི་ཀ་ངས་ཏེ་ན་ཟེར་ཡ་ལེ། ཁོང་ནི་ན་ང་ཏང་ཙམ་ཉན་ནང་ང་ཏང་སི་ཊྲེ་ཅིང་ཅོ་ནོག། སི་ཊྲེན་ཐ་ནིང་ཅོ་ནོག། ཏེ་ཚང་མ་ཅོས་ཏེ་ན་ང་ཏང་ཡང་སི་པི་ལིན་ཅ་ནི་ཨོབ་ཤན་ཅང་ཡོང་ནོག། ཀ་ས་ཇུ། ན་ང་ཏང་ལག་པ་འོན་ཙག་ཞིག་ཨི་ཟུག་སོང་སྟེ་ན་ང་ཏང་སི་པི་ལིན་ཅོས་བཏང་སྟེ་རྐྱང་ཉན་ན་ནོག། ཀ་ས་ཇུ། སྐྱོད་ད་ལེ་ཏེ་ང་ཏང་ཨོབ་ཤན་ཡོད་དེ་ནོག། ཏེ་ད་ཁོ་ནི་ན་ང་ཏང་ཏེ་ཟུག་ཞིག་ཅོ་ཉན་འདུག་གི། ཙ་པིག་ཞིག་ཁོ་རང་ཟ་ཉན་ཅེས། ཧྲ་ཤད་ཉན་ཅེས། ཁོ་རང་རང་ཙ་པིག་ཞིག་གོང་པ་གཉིས་གསུམ་འགྲུལ་ཉན་ཅེས། ཨོ་ཏུག་ཞིག་མ་ནེ་མང་པོ་ང་ཏང་ཅོ་ཉན་ན་མ་ནོག་ཡ་ལེ། ཅི་ཟེར་ན་ཁོ་རང་ང་ཀོན་ཌི་ཤན་པོ་ཁོ་རང་ཟུག་ཞིག་ཨིན་ནོག། ཇིས་མེ་ཁོ་ཅོ་ཁོ་རང་ མང་པོ་རང་བཞིན་ནི་ཅོ་མི་ཉན་ཅེས། ཀ་ས་ལེ། རྩ་གུན་ནི་ན་དེ་ནི་ཙམ་ཞིག་ང་ཏང་དེ་ན་ཨེ་ཟུག་གི་ཨིམ་པྲུབ་མེནཊ་ཁ་ཉན་ཅེས་ཨིན་ནོག་ལེ། རྩ་ཨིན་བོལ་མེནཊ་ཡོང་ནོག་ཡ་ལེ། རྩ་བོ་ན་ང་ཏང་རྩ་ནང་བྲེན་ཅི་ཚང་མ་ཨིན་བོལབ་ཡོང་འདུག་ཡ་ལེ། དེ་བོ་ཕི་ཡ་ད་ཙམ་ཞིག་ཕྲུ་གུའི་ཧི་སབ་བེ་ཀ་ཙམ་ཞིག་ཕྲུ་གུའི་ང་ཏང་རེས་པོན་ཌ་ཅོ་ཨིན་ཡ་ལེ། ང་ཁྲིག་རག་ང་ཉན་ཅེས་རག་ད་རུང་ཨ་གེ་ཀར་སག་ཏེ་ཧེ་ཟེར་ཁན་བོ་ཙམ་ཞིག་ཁོ་ནི་ང་ཏང་རེས་པོན་ཌ་ད་འོ་ན་ཙམ་ཞིག་མ་ནི་ང་ཏང་མང་པོ་ཉན་ན་མི་རུག་ཡ་ལེ། ཕོར་སི་ཕུ་ལི་ཅོ་ཉན་ན་མི་རུག་ལེ། ཀ་ས། ད་རྐྱེན་ངན་ཆ་ག་ནེ་མི་མ་མང་པོ་དེ་ནེ་ཡང་ནང་མེ་ཅོས་སེ་བཞུགས་སྟངས་འདུག་ཧ་ལ་ལེ། ཀ་གུན་ཟེར་ན་དེ་ནེ་ང་ཏང་སྤེ་ཞིག་ནང་ན་ལོགས་ཤིག་གི་དེ་ནེ་ལག་པ་གུན་ང་ཏང་ཀ་རྐྱེན་ངན་སོང་སྟེ་སྐོར་མི་ཉན་ཅེས་ཤིག་གྱུར་ཏེ་ཡོད་ནང་དེ་ནེ་ཡང་ལོགས་ཤིག་པོའང་དེ་ནེ་པད་སེ་མི་གུན་དེ་ནེ་འདུག་སྟངས་སེ་ད་ཨི་བོ་ཏོང་ང་གཟིགས་འདུག་པ། ང་ཏང་གཟུགས་པོའི་ཐོག་ན་སྐལ་ལ་སྣང་ཉམ་པོ་ཉམ་པོ་མང་ཚད་པོ་སེམས་སི་ན་དེ་གཟུགས་པོ་ཧ་ལ་ལེ། ད་དེ་བི་ཀ་ཉེ་རང་ཅི་ཞུ་ཨིན་ཅེས་ཞུ་ན་དེ་ནེ་ཀ་བོ་ཁྲིག་ཡོད་དྲང་པོ་ཡོད་དེ་ནེ་དེ་བོའང་དེ་ནེ་འདོད་མེད་ཅོས་ཏེ་མ་མང་པོ་བཞུགས་སྟངས་འདུག་པ་ཧ་ལ་ལེ། དེ་བི་ཀ་ཉེ་རང་ཅི་ཞུ་ཨིན། ད་དེ་བོ་ད་མ་ནེ་ཨིམ་པོར་ཊེནཊ་སྤེ་ར་འདུག་ཡ་ལེ། སྤེ་ཤལ་ལི་ང་ཏང་ཇ་ག་གུན་ཙོགས་ལ་ད་གཅིག་པོ་འགྲུལ་ལ་མེད་ན་ཡང་གཅིག་པོའང་ད་ཨི་བ་ཅི་ཏོང་ཞིག་སོང་མི་ད་ཧེ། ཨི་བ་ཨི་ཟུག་ཞིག་ཅོས་བཏང་ན་ང་ཨི་ཟུག་ཞིག་ཆ་ཅེས་རག་བསམ་སྟེ་སའི་ཀོ་ལོ་ཇི་ཀལ་ཨི་ཤུ་མ་མང་པོ་ཡོང་འདུག་ཡ་ལེ། ཡ་དེ་ནང་འབྲེལ་ཏེ་གོ་མི་ཀ་སི་ཊྲེས་སང་མང་པོ་ཞིག་སྐྱོད་ད་འདུག་ཧ་ལ་ལེ། སྐལ་ལ་སེམས་ནང་འབྲེལ་ཏེ་སྐལ་ལ་སང་མང་པོ་ཞིག་སྐྱོད་ད་འདུག་ཀ་ས། ད་དེ་བོ་ཕི་ཡ་ཀ་མི་ཡ་པྲོབ་ལེམ་ཡོད་འོ་དེ་བོ་ཀེར་ཊེ་ཀར་ཡ་པེ་རེནཊས་ཡ་ཕེ་མི་ལི་འོ་དེ་གུན་ནི་ཁོ་ན་སཔོར་ཊ་མཛད་ཅེས། ཀ་ས་ཇུ། ཨི་བོ་ན་ཕེ་མི་ལི་སཔོར་ཊ་ཡོང་ཅེས་མ་ཁག་ཅན་ཡོང་འདུག་སྐྱོད་ད་ལེ། ཇབ་ད་ཁོ་ན་སཔོར་ཊ་ཅིག་མི་ཐོབ་ཁྲིག་གེ་ཁོ་རང་ཅོས་ཏེ་ཁོ་ནི་ཅོ་ཁན་ཅིག་ཁོ་ནི་ཅི་ལབ་འདུག་དེ་གུན་ཅོས་མོལ་ཏེ་མ་ནི་ཁོ་ནའང་ཅོ་མི་རུག་ཡ་ལེ། ཀ་ས་ཇུ། ཡ་མ་ནི་པེ་ཤེནཊ་སེལཕ་ཨི་ཟུག་ཡོང་ཅེས་མ་ན་ལེ་ཀི་ཧ་མུ་ཇེ་ཀར་ན་ཧེ་ཟེར་ཏེ། དེ་ནང་ཕེ་མི་ལི་རོགས་པོ་ནང་ཕེ་མི་ལི་རོགས་པོ་ཨོ་ཏོ་མ་ཁག་ཅན་ཡོང་འདུག་ཡ་ལེ། ང་ཅེ་དེ་ན་ཀ་ས་ལེ། ཀ་ས་བསོད་ནམས་དབྱངས་སྒྲོན་ལེ། ད་ཉེ་རང་དེ་ནེ་དམིགས་བསལ་ལེ་ཉེ་རང་ཨི་རུ་དེ་ནེ་ལེ་ཕྱག་ལས་མཛད་པ་ན་ཕ་ལ་ལ་དྭགས་སི་ན་ཉེ་རང་ཀ་ཟུག་ཀ་ཟུག་སྐལ་ལ་ཞིག་མ་གཟིགས། དེ་བི་ཀ་ཉེ་རང་ཅི་ཞུ་ཨིན་ཉེ་རང་ཐུགས་སྨོན་པོ། ཀ་ས་ལེ། ད་ལ་དྭགས་ལ་ད་དེ་ཡོང་འདུག་ཡ་ལེ་ཀི་གོ་མེ་ཞག་ག་ཕི་ཟི་ཨོ་སེ་ཀ་ཡོང་ན་ཁོ་ནི་དེ་ཨེགས་པེག་ཊེ་ཤན་བོ་ཡོང་འདུག་ཀི་དེ་རིང་ཡོངས་པ་ནི་པ་ལ་མ་ནི་དེ་རིང་རང་རྒྱལ་དགོས་ཨིན། ཀ་ས་ཇུ། ད་དེ་བོ་དེ་ཟུག་ཞིག་གི་ནོག་ཀི་མན་ཅིག་བཏང་ན་ཞག་ཤིག་གི་ན་རྒྱལ་ལ་མ་ནོག་ལེ་ང་ད་སྐྱོད་ད་ལེ། ད་དེ་བོ་ཕི་ཡ་ཙ་པིག་ཞིག་འགོར་ར་ནོག་ཇེ་སེ་ཨམ་ཆི་མན་ས་ལ་ནོག་ང་ད་ཨམ་ཆི་མན་བོ་ཨེག་དམ་ཞིག་ཨེ་ཕེག་ཊིབ་ཡོང་མ་ནོག་ང་ད་རི་ཨེཀ་ཅོ་མ་ནོག་ཡ་ལེ། དེ་ཕི་ཡ་ཙམ་ཞིག་ཉན་ནང་པེ་ཤེནས་བོར་ཅེས་སྐྱོད་ད་ལེ། རྒྱལ་རྒྱལ་ལ་ནོག་བཊ་ཙ་པིག་ཞིག་སབ་བར་བོར་ཅེས་ཀི་ थोड़ा सा टाइम लगता है ले इसमें भी ཡ་ལེ། ཕི་ཟི་ཅོ་ནང་ཡ་ལེ། ད་དེ་ནེ་མི་གུན་ནི་ད་རུང་མ་རྒྱལ་བ་ཅི་སོང་སྟེ་ཨིན་ནོག་མ་ཤིན་ཅིག་བཏང་ན་ཀ་རན་ཅིག་བཏང་སྤ་སུ་སུའི་མང་ཆེ་དེ་ན་རེས་པོན་སི་ཡོང་འདུག་ཡ་ལེ། ད་ཀ་རན་བཏང་སྟེ་རྒྱལ་ལ་ནོག་ཆོན་ལ་ཀ་རན་ཅིག་བཏང་བཏང་སྤ་ཅི་ཅོས་བཏང་སྟེ་ནོག་ཟེར་ཁན་ཅིག་ཙོགས་ཤིག་མང་ཆེ་ཡོང་འདུག་ཡ་ལེ། འོ་ཏུག་ཤིག་པྲོབ་ལེམ་ཡོང་འདུག་ལེ་ལེ་གུན་ན། ཀ་ས་ཀ་ས་སྐུ་ཞབས་བསོད་ནམས་དབྱངས་སྒྲོན་ལེ། དེ་ནེ་ངེ་ན་གཞན་མོལ་རྒྱུ་མང་པོ་འདུག་ཨིན་ན་ང་ད་དུས་ཚོད་དེ་དགོངས་པ་སལ་ཅེས་མི་རུག་ཨིན་ན་ནང་ངེ་པོ་དེ་ནེ་ང་ཏང་ངེ་ཀྱང་སན་ཀ་ཚང་མའི་ཀ་ན་དགོངས་པ་ཞུ་ཨིན། ཇུ་ལེ། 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 ལ་དྭགས་ཨེལ་ཅི་ཨིན་སི་ཊི་ཊིའུཊ་དང་ཨིན་ཌས་པབ་ལིག་སྐུལ་ལེ་ནང་ང་ཇེ་ནེ་རལ་ལའིན་ཊི་ཅར་མེཐས་ཧིན་དི་དང་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་རི་གོ་གནས་སི་ཕི་ཡ་རེ་ལྟོས་པ་གུན་གྲེ་ཇུ་ཨེཊ་ཡ་པོསཊ་གྲེ་ཇུ་ཨེཊ་དང་ཉམ་པོ་ BEd མཛད་མཁན་ཡོངས་གོས་ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་རང་རང་ངི་རེ་ཟུ་མེ་གུན་ཕྱི་ཟླ་ཕེབ་རུ་རི་ཚེས་20ཚུགས་པ་མོ་བཱའིལ་ནམ་བར་ 8082803365འི་ཀ་ཀ་ལ་མཛད་ཞུ་དུག། སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་གི་གནང་བ་དང་རིན་པོ་ཆེ་མཆོག་གི་ཁ་ཏ་ལམ་སྟོན་ནང་བཞིན་ཁྲིག་སེ་དམག་མི་ཟུར་པ་གུན་ནི་གྲ་སྒྲིག་མཛད་དེ་ཁྲིག་སེ་དགོན་པའི་འདུ་ཁང་དཀར་མོའི་ནང་ང་དགེ་བཤེས་རྣམས་དང་ཁྲིག་སེ་བླ་མ་འུ་ཆོས་དགེ་འདུན་པ་རྣམས་སི་དབུ་བཞུགས་སེ་ནང་ང་མ་ཎི་བསགས་སྒྲུབ་མཛད་ཅེས་ཨིན་ནོག། བོད་ཟླ་12པའི་གནམ་གང་ངི་ཞག་ག་དགེ་བཤེས་ལྷ་རམས་པ་བྱམས་པ་ཐོགས་མེད་དེ་མ་ཎི་ལྗགས་ལུང་སལ་ཅེས་ཨིན་ནོག། མི་མང་གང་མང་མ་ཎི་བསགས་སྒྲུབ་མཛད་ད་སྐྱོད་ད་མཛད་ཞུ་དུག། རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནས་ཁྲོལ་ཟླ་དང་པོའི་ནང་ང་ལ་དྭགས་སི་གནས་ཆེན་བྱིན་རླབས་